መርሐባ ብኩም ሐይሳም ወሐይሳት መተቅብለትና፣ እግል ለሰዓት ለለዳለ አኽባር ቀድምኩም። ሰልፍ አርእስ አኽባር። ዲበ ሙዲርየት አስማጥ ዲብ አተረዶት በርናምጅ ዐማር ለሀድጋ እጅትማዕ ገብአ። ዲበ ሙዲርየት ሰንዓፈ ዲብ አወላይ ክፍለት ናይለ ሰነት ጎነ ለትሰርገለ በርናምጅ ዐማር ዕዉት ክም ዐለ ተሐበረ። ቢንያም ግርማይ እብ 387 ንቅጠት ዲብ ለገብአ ብድራ መትቀዳሙ እንደ ሐፍዘ ለአተላሌ። ዲብ ጃፓን ለሀላ መራክዝ ዐስከርየት አሜሪካ እግል ልደበእ ለልትላከ ሴራር ሰላም ገብአ። ሩስያ ወቅብለት ኮርያ ዕላቀተን እግል ለአተርደ ለፈረመያ እትፋቅየት እግል ትትመም ለለቀድር ጀልሳት አንበተያ። እት ፍንጌ እስራኤል ወሐረከት ሕዝቡላህ ለህሌት ኢመስኩበት ዲብ ሐርብ እግል ለኢትጠወር ፈርሀት ህሌት። ተፋሲል አኽባር። ዲብ ሰማን እዳረት ዳሕየት ሙዲርየት አስማጥ ዲብ አተረዶት በርናምጅ ዐማር ለሀድጋ እጅትማዕ ምን ዮም 11 እስክ 15 ጁላይ ገብአ። ሙዲር ለሙዲርየት አሰይድ መሐርና ተክለአብ እተ ለቀደመዩ ሸርሕ፣ ሕፍዘት ማይ ወትርበት እብ ለትወቀለት እግል ትሰርገል፣ ሐረስቶት ህዬ ዲብ ሐርስ ለለአትሐዘ መዳሊት እግል ሊደው ወዲብ ለራትዕ ወቅት እግል ልሕረሶ ትፋና። ደገጊት ዲብ ድዋረን ለሀላ ርዝቅ ዕጨይ ወሐይዋናት ከደን ናይ ሕፍዘት መስኡልየት እግል ልንሰአ እንደ አትፋቀደ ህዬ፣ ሸዐብ ዲብ አርትዖት ሕጉዛም፣ አስነዮት መአሰሳት ከደማት እጅትማዕየት ዶሩ እግል ልቀድም፣ ዲብለ ሙዲርየት ለልትከምከመ ጀሃት ህዬ እብ ሕበር እግል ልክደማ ሊካ ቀደመ። ሰይድ መሐረና እብ ተውሳክ፣ እንቡት ለሀላ በርናምጅ ዐማር ሽብህ መዲነት አስነዳ፣ ሐፊር ዔለ ወሽቅየት ንቃጥ ተውዚዕ፣ እዳረት ዳሕየት ኦሮታ ክምሰሉመ ወራታት አስነዮት ዲብ ሸዋርዕ ዐቢ ለለሐብር አግቡይ እግል ልተረድ እብ ዋጅብ እግል ልትከደም ክምሰል ወጅብ ሐበረ። እምበል እሊ፣ መሕገዝ ማይ ጽሩይ፣ እዳረት ደዋይሕ ሼካ ወግሬት ወኤራ ሐል እግል ልርከብ፣ ምስል ከረን ለለአትራክብ ክጡጥ መዋሰላት ታብዕ 10 እብ ዋጅብ እግል ልትሸቄ፣ ምስል ሪም ድዋራት ወደገጊት ዐረባት እስዓፍ እግል ልትወሰክ ክምሰሉመ፣ ወቀሎት በቃዐት ተዕሊም ሕስር ውቁል እግል ልትሀየቡ ትፋነው። ዲበ ሙዲርየት ሰንዓፈ ዲብ አወላይ ክፍለት ናይለ ሰነት ጎነ ለትሰርገለ በርናምጅ ዐማር፣ እብ መዓወነት ሸዐብ ወጀሃት ሕኩመት ዕዉት ክምሰል ዐለ፣ ዮም 15 ጁላይ እተ ለገብአ ህድግ ተሐበረ። ሙዲር ሙዲርየት ሰንዓፈ ሰይድ እድሪስ ዐሊ ሽከር ምስል ሙደራእ ደዋይሕ፣ አንፋር መጅልስ ወመስኡሊን መካትብ ወውዛራት እተ ለወደዩ ህድግ፣ በርናምጅ ሕፍዘት ማይ ወትርበት፣ ሽቅየት ወአስነዮት ጽርግያታት፣ ስድየት ዓኢላት ሹሀዳእ፣ መትአታታይ ጣቀት ጸሓይ፣ ሽቅየት ዘሪበት መዳርስ ክምሰሉመ ሸትል ሸዋርዕ አድመኖት ወቀረቦት ማይ መዲነት ሰንዓፈ ምነ አውለውያት እንደ ተሀየበዮም ለትሸቀ ዲቦም ክምሰልቶም ወፍገሪት ሰኔት ክምሰል ትረከበት ምኑ ሸርሐ። አሰይድ እድሪስ እንደ አትለ፣ ትርበት ወማይ አሳስ ኩሎም ወራታት ሐርስ ሰበት ቶም፣ እብ ገበይ ዋስዐት እግል ተአተላሌ፣ ሐረስቶት ሽፍር ጠቢዐት እግል ልትነፈዖ ወለጻብጣሙ አራዲ ሐርስ እብ ዋጅብ እግል ለዐሙሩ፣ እግል ሒን ከረም ለለትሐዘ መዳሊት እግል ሊደው፣ ክምሰሉመ ደራይብ አርድ ወእንሱስ እት ወቅቱ እግል ልድፈዖ አትፋቀዳ። ዲብ ደንጎበ ህዬ ደገጊት ዲብ ድዋረን ለሀላ ርዝቅ ዕጨይ ወሐይዋን ከደን ናይ ሕፍዘት ወመስኡልየት እግል ልንሰአ እንደ አትፋና፣ መጥመጦርላ በርናምጅ ዐማር እግል ልትዐወት ለልትነሰእ መባደራት፣ ፈዛዐት ሙጅተማዕ ወወቀሎት ምህም ሰበት ቱ እግል ልትከደም ዲቡ ትፋና። ምሻርከት እብ ጀህቶም፣ ለተኤተነ በርናምጅ ዐማር እብ ፈዛዐት እግል ልትሰርገል፣ ቀረቦት አላት ሽቁል ሐስር እግል ልትሀየቡ፣ ምን ወአስክ አስመረ ሰንዓፈ ለልትሐረክ አውቶቡሳት ሐራት እግል ልትወሰከ፣ እብ መሕገዝ ማይ ልትዕባ ለህለየ እዳራት ደዋይሕ አው ዳሕያት ከሽዐት ወኮኻይቶ ሐል እግል ልግበእ እግለን፣ ክምሰሉመ ወራታት ተውዚዕ አራዲ አውሌዕ ሐይሊ፣ መጠራ፣ አፎማ፣ ዐዲ ባዕከር ወጥሻ እግል ልትሻፈግ ለልብል አራእ ቀደመው። እዳረት እቅሊም ምግብ ምስል ውዛረት ሐርስ እብ መትዓዋን ዲብ መድረሰት ቦርዲን ሰምበል ምህሮ አካዳምየት ወምህነት ተህይበን ለጸንሐት 532 አንፋር 34ይት ወ35ይት ደውረት ክድመት ወጠን እት ዮም 18 ጁላይ አድሐረት። ደረሳ እግል መደት ሖል ዲብለ መድረሰት ዲበ ለጸንሐ ዲቡ ምህናት ተዋብ ንህብ፣ እብ ክሱስ አዝረአት፣ ዳፍዖት ብቅል፣ ሕፍዘት ማይ ወትርበት፣ ዐማር መስኖ፣ እዳረት ሐርስ፣ መታብዐት አህምየት ድዋር፣ ተዋብ ሐ ጋሙስ ወዳፍዖት ዐንበጠ ባዶብ ክምሰል ታብዐ ሙዲር ለመድረሰት መምህር ሰመረ ሱልጣን ሐበረ። ዲብ እዳረት እቅሊም ምግብ ሙዲር ዓም ቅስም እዳረት ወማልየት አሰይድ ተኬ ቀለታ እብ ጀህቱ ለምህሮ እብ ቃዓት እግል ልትሰርገል ለትረኤት መዓወነት እንደ ሐመደ፣ እግል ኩሎም ዶሮም ለአግደው ጀሃት ሐምዴሁ ቀደመ። ወኪል መድሐረት ሄኒ ለረክበያሁ ድርስ እብ መትሰባል ወነሻጥ ክምሰል ከድመ ገለድ በይአት። ሓክም እቅሊም ምግብ አሰይድ ፍሳዬ ሀይለ ዲበ ለሓለፈያ ልእከት ለተእሂል እግል ልትዓወት ጅሁዶም ለወዶ ሐቆ ለሐመደ፣ ለመድሐረት እብ ሽቁል እግል ልጠውራሁ ትፋና። ስካን እዳረት ዳሕየት ላባ፣ እንድላል፣ ባቅላ ወማሬት ዕጨይ ናይ ድዋሮም እንደ ሐፍዘው ወለቀጥረት ማይ ዲብ ዋጅብ መዓል እግል አውዓሎት ዶሮም ክም ዲብ በርናምጅ ዐማር እግል ወቅሎ ሙዲር ሙዲርየት ነቅፈ ሰይድ ያዕቆብ እድሪስ አትፋቀዳ። ሰይድ ያዕቆብ ምስል ስካን እተ ለወደዩ ህድግ ዲብለ ድዋራት ለነቅሳ ከደማት እግል ልትመም ለገብእ ሀላ ጅህድ ትሉሉይ ክምሰልቱ እንደ ሐበራ፣ መሕገዝ ማይ ጽሩይ ለበ እንድላል፣ ባቅላ፣ ማሬት ወአግራዕ ምንለ አውለውየት ለልትሀየቡ ክምቱ፣ ዲብ አግዳ ሸዋርዕ ለልሓብር አግቡይ ሄኒ እብ መቅደረት ሸዐብ ወሕኩመት እግል አስነዮት ወአውስዖቱ ክምሰል ልትከደም ወደሐ። እብ ተውሳክ ኤዝየት ለመድ እብ ዓመት ክሽቦ አንሳት ወህዳይ ተሐት ዕምር ሄኒ እብ ፍንቱይ እግል ልትሸነክ ዶር ሸዐብ እግል ልትወቀል ክምሰልሁመ አዋጃት ወምሕ ደራይብ አርድ ወእንሱስ ዲብ አትመሞት ሄኒ ሸዐብ እብ ፈዛዐት እግል ልሻርክ ትፋና። መሻርከት እብ ጀህቶም ለዳለ እግሎም ከደማት ዓፍየት፣ ተዕሊም፣ እትሳላት ወብዕድ ዲብ መሕበራይ ሐያቶም ተቅይር ዐቢ ክምሰል አምጸ እንደ ሐበረ፣ መሕገዝ መዋሰላት ሐል ሻፍግ እግል ልግበእ እግሉ አትፋቀደው። እት እቅሊም ምግብ ሙዲርየት ዕዳግ ሐሙስ ሐሸሞት ሕቁቅ አጀኒት ወሸነኮት ኤዝየት ለመድ ለረከዘ ወካይል አፍራዓት ወውዛራት ዓፍየት ወዐመል ወመንገፎ እጅትማዕየት ለትነዘመ መሓደራት ዮም 18 ጁላይ ተሀየበ። ዲብለ መሓደራት ዲብ ዕምር ውላደት ለህለያ አንሳት፣ ሜርሐት ድያናት ወብዕዳም ምህሚን አንፋር ክምሰልሁመ ወካይል ዓፍየት ወእዳረት ዳሕየት ሻረከው። አጀኒት አስክ እንደ ዐበው አርወሐቶም ቀድሮ ዋጅብ መራዐየት ክምሰል ለአትሐዝዮም ለሐበረው ለሰብ ምህነት፣ አጀኒት አሳሲ ሕቁቃት ተዕሊም ወዓፍየት እግል ልርከቦ፣ አዋልድ አንሳት ደረሳመ ምን ዐግሎ ተዕሊም እግል ኢለአትካርመ፣ ኩሉ መዋጥን ዶሩ እግል ሊዴ አትፋቀደው። ዲብ ፈርዕ ውዛረት ዐመል ወመንገፎ እጅትማዕየት እቅሊም ምግብ በዐል መቅደረት መንገፎ እጅትማዕየት አሰይድ መሓሪ ወልደኪሮስ እብ ጀህቱ፣ ለእብ ፍንቱይ ምስል ምስክና ለነብሮ አጀኒት ዝያድ እህትማም እግል ልትሀየቦም ህዬ ተሐሰበ። ሙዲረት ሙዲርየት ዕዳገ ሐሙስ አሰይዳ ሳሊሐ መሐመድ ዐሊ ህዬ፣ ለመሓደራት ዲብ ፍዕል እግል ልውዓል መሻረከት እግል ልዕቤ እንደ ተሐሰበት፣ መታብዐቶም እግል ልወቅሎ ሊካ ቀደመት። ዲብ ሙዲርየት ዐዲ ቀይሕ እግል መደት ዎሮት ወርሕ እብ ምህነት አወላይ ራድኢት ለደርሰው 64 ደረሳይ ወሸቃለ ሕኩመት ዮም 16 ጁላይ ተሐረው። ዲብለ ዓደት መስኡል መሕበር ወጠን ሸባብ ወደረሳ ኤሪትርያ ዲብለ ሙዲርየት ሻብ እብራሂም ባሮሌ እተ አስመዐ ከሊመት፣ ለምስል እስብዳልየት ዐዲ ቀይሕ እብ መትዓወን ለተሀየበ ተእሂል አተላላይ ናይላ እብ ወክድ ወክድ ለገብእ በርናምጅ ጠወሮት ቅድረት ሸባባት ክምሰልቱ እንደ ሐበረ፣ ዲብለ መጽእመ ክምሰል ለአተላሌ ሐበረ። ሙዲር ሙዲርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ ዶርለ ምህነት ሐቆለ ሸርሐ፣ እዳረት ሙዲርየት መጦር መሕበር ወጠን ሸባብ ወደረሰ ኤሪትርያ እንደ ገብአት ዶራ ክምሰል ትቀድም አከደ። ኸበር ርያደት። ዲብ ቱር ዲ ፍራንስ ናይ መርሐለት ዐውቴ እንደ ሰጀለ ወንቃጥ ብድረ እንደ ጀምዐ፣ እብ 387 ንቅጠት እግል ማልየት አክደር ለገብእ ብድረ መርሕ ለህላ ኤሪትሪ ብንያም ግርማይ፣ ዮም ዲብላ ለገብአ ናይ 144.6 ኪሎ ሜትር ዲባ ለገልበበ 19ይት መርሐለት ቱር ዲ ፍራንስ መትቀዳሙ እንደ ሐፍዘ ለአተላል ህላ። ዮም ዲብ 21 ኪሎ ሜትር ዲባ ለገብአ ብድረ እብ ዐውቴ ናይ ብዕዳም መትባድረት ሰበት ተማ፣ ፍንገ ቢንያም ወፊሊፕሰን ለሀላ ፈርግ ናይ 33 ንቅጠት ክምሰል ሀለዩ አተላለ ከሀላ። እብለ ናይ ፈጅር ዕልብ 20 መርሐለት ክም እለ ናይ ዮም ትተመ ምን ገብእ፣ ቢንያም ዕዉት ማልየት አክደር ናይ 111 ቱር ዲ ፍራንስ እንደ ገብአ፣ ሰንበት ዐባይ እት መዲነት ኒስ እተ ለገብእ ዓደት ተማመት ታጅ ዐውቴ እግል ልርከብ ቱ። ቀደም እላ ዲብ ሳልሳይት ወሳምናይት ወ12ይት መርሐለት እበ ለሰጀለዩ ታሪክ ሐዲስ፣ ዲብ ቱር ዲ ፍራንስ ናይ መርሐለት ዐውቴ ለሰጀለ ናይ ሰልፍ ጸሊም አፍሪቂ ለትብል ሕሽመት ለረክበ ቢንያም ግርማይ፣ ናይ ሰልፍ ማልየት አክደር ለተዐወተ ወድ አፍሪቅያ እግል ልግበእ ቱ። እብለ የኒ፣ እግል ቢንያም፣ እግል ኤርትርያ ወቃረት አፍሪቅያ ዐቢ ታሪክ ዐውቴ እንደ ገብአ፣ ዲብ ታሪክ እብ ቀለም ደሀብ እግል ልትሰጀል ቱ። ሓይሳም ወሓይሳት መታብለትና ዲብ አክባር ካርጅ እግል ንትዓዴ። ዲብ ጃፓን ለሀላ መራክዝ ዐስከርየት አሜሪካ እግል ልትደበእ ለልትላከ ሴራር ሰላም፣ እት ዮም 18 ጁላይ ዲብ መዲነት ቶክዮ ገብአ። ሀለዮት ጄሽ አሜሪካ ዲብ አርዶም አግዳ ሰበብ አምን ወመሻክል እጅትማዕየት ጋብእ ክምሰል ሀለ ለሐበረው ለመሴረት፣ ለቅወት ካርጅ እት መደት ሐጫር እግል ትፍገር ተሐሰበው። ዲብ ጀዚረት ኦኪናዋ ዕስኩራም ለህለው ጄሽ አሜሪካ፣ ዲብ ቀትል፣ ቀጭፍ፣ ዘማተ ወብዕድ ዝያድ 6000 ጀሪመት ክምሰል ሻርከው ተቃሪር ለሐብሮ። አሜሪካ ትወድዩ ለህሌት መትአታታይ ካርጅ እግል ተአብጥር ለልትላከ መዛሀራት መቃወመት ናይ ሰልፍ ክምሰል ኢኮንቱ ለልትሐበር። ለደውለት ክም ክፋል ናይላ ዲብ ኤስያ ሀለዮታ እግል ተአክድ ወድዩ ለህሌት ፊራሮ፣ ዲብ ጃፓን ወግብለት ኮርያ ዝያድ 8000 ዐሳክር ኡቲት ክምሰል ህሌቶም ተቃሪር ለሐብሮ። ሩስያ ወቅብለት ኮርያ ናይ ዐስከርየት ወአምን ዕላቀተን እግል ለአተርዳ ለፈረመያሁ እትፋቅያት እግል ለአትመመ አንበተያ። ሩአሳ ናይ ክልኢተን ለደውለት ለሐልፈ ወርሕ ጁን ዲበ መጃላት ለረከዘ እትፋቅ ክምሰል ፈረመው ዲብ ልትአመር፣ እሊ እግል ልግበእ ለለአትሻፍግ ዮም 19 ጁላይ ውቁል ልኡክ ዐስከርየት ሩስያ ምስል ረኢስ ኪም ጆንግ ኡን ሀድጋ። መባደረት ረኢስ ቭላድሚር ፑቲን ለሐመደ ረኢስ ኪም ጆንግ ኡን፣ ደውለቱ ዲብ መጃላት ዐስከሪ፣ አምን፣ እቅትሳድ ወዲፕሎማስየት ምስል ሩስያ እንደ ገብአት እግል ትሽቄ ዱሊት ክምሰል ህሌት እብ ድግማን አከዳ። ሩአሳ ፑቲን ወኪም ጆንግ ኡን እተ ለሐልፈ ወርሕ ጁን ዲብ መዲነት ፒዮንግያንግ እተ ለወደው እጅትማዕ፣ ዲብ ድወሎም እግል ልጅረ ለቀድር መቃወመት ካርጅ ናይ ሕበር በሊስ እግል ለሀቦ፣ ዲበ ለለአተቅድር እትፋቅያት ክምሰል ፈረመውቱ ለልትዘከር። እት ፍንገ እስራኤል ወሐረከት ሕዝቡላህ ለህሌት ኢመስኩበት ዲብ ሐርብ እግል ኢትጠወር ለጸንሐት ፈረት ክምሰል ትወቀለት ተሐበረ። እሊ ለተሐበረ፣ እስራኤል ማለ 18 ጁላይ ዲብ ሉብናን ለወዴቱ ህጁም ምን ልውሕዶ ሐምስ ነፈር ክምሰል ትቀተለው ወ20 ብዕዳም ክምሰል ጃርሐው ሐቆለ ተሐበራቱ። ለምስዳር ረድ ፍዕል ትሩድ ክምሰል ተሀይብ ዲቡ ለሐበረት ሐረከት ሐማስ፣ እስራኤል እግል ሐርብ ጀዲድ ለተአትናይት ሐረከት ትወደ ክምሰል ህሌቶም ለልሐዝሮ። ክልኢቶም ጀሃት እት ሰነት 2006 ዲብ እላ ለትሸብሕ ሓለት ባጽሐት ክምሰል ዐለት ተቃሪር ለአፍህሞ። እስራኤል መጥመጦርላ ዲብ ቅጣዕ ቀዛ ትወድዩ ለህሌት ህጁማት፣ ዲብ ሉብናን ወሱርያመ ህጁማት ወደ ክምሰል ህሌቱ ለልትአመር። ከግድም ሐይሳም ወሐይሳት መተቅብለትና እግል ለሰዓት ላለዳላ አክባር ቀበት ዐድ ወካርጅ ዲብ ለአትማም ህሌና፣ አርእስ አክባር እንደ ቀረእኩ እግል እትሳረሕ ምንኩም። ዲብ ሙዲርየት አስማጥ ዲብ አተረዶት በርናምጅ ዐማር ለሀድጋ እጅትማዕ ገብአ። ዲብ ሙዲርየት ሰንዓፈ ዲብ አወላይ ክፍለት ናይ እለ ሰነት ጎና ለትሰርገለ በርናምጅ ዐማር ዕዉት ክምሰል ዐለ ተሐበረ። ቢንያም ግርማይ እብ 87 ነቁጠት ብድራ መትቀዳሙ እንደ ሐፍዘ ለአተላሌ። ዲብ ጃፓን ለሀላ መራክዝ ዐስከርየት አሜሪካ እግል ልትደበእ ለልትላከ ሴራር ሰላም ገብአ። ሩአሳ ሩስያ ወቅብለት ኮርያ ዕላቀት እግል ለአተርዶ ለፈረመያሁ እትፋቅየት ዲብ ፍዕል ለአውዕሎ። እት ፍንገ እስራኤል ወሐረከት ሕዝቡላህ ለህሌት ኢመስኩበት ዲብ ሐርብ እግል ኢትጠወር ፈርሀት ህሌት። ደሐን መየው።